ବଢିଆ ହେଇଛି ସାଙ୍ଗ ଖାଲି ତ ଚକା ବଢୁଛି ଆଉ ଏଥର ଖେଳ ଜମିବ ଶହେ ଶହେ ଆରେ ଧରେ ମୋ କାଲି ତ ପଳେଇ ଯାଉଛି ଆବେ ନାଟା ମେରେ ନାନି ମୁହାଁମୁହିଁ ଦେଖାହେଲେ ଆଉ ଚାହୁଁନ ଆଖି ଆମର ଏତେ କରା ଆଖିରେ ହାଡ଼ି ଦଉଛ ଆଉ ଛି କି ବେକାରୀ ପିଲାଗୁଡ଼ାକ ଚାଲ ଚାଲ ଆମେ ଏଠୁ ପଳେଇବା ଆରେ ମଣି କାହିଁ ଏତେ ଚିକୁଛ ମ ଧର ପଳା আরে লুঙ্গি খসি যাব शांति मदद में पड़ी गला तो पूरा आराम लव यू मदद चलो काशी छाती पे
ଚନ୍ଦ୍ରକୁ ରାହୁ ଚାଷ କରିଛି ବନିଶୀ କଣ୍ଟାରେ ଛୋଟପଟ ହୋଇ ବଢ଼ିଥିବା ସେଇ ମାଛଟିର ଦୋଷ ନା ବନିଶୀ କଣ୍ଟାର ଦୋଷ କରୁଛ ଭାଇର ଟଙ୍କା ଦେଲେ ମୋ ସାଇଠୁ ଲୋକ ପିଇବେ ମଦ ପିଇବା ପରେ ସେମାନେ ଆସିବେ ଶବକୁ କାନ୍ଧ କରି ବସାକୁ ନେବେ ଭାଉଜ ଆମେ ଏଠି ନିଜ ଶବ ପାଇଁ ନିଜେ ପୋଖରୀକୁ ରହିବା ଭାଉଜ ଟଙ୍କା ଦେଲେ ଶବ ଉଠିବ ବସାକୁ ଯାଏ शेषे मिले अपवाद कला पाइटे मन प्राण सब शेषे मिले अपवाद कलाकार मने दुख भी नथाए भी अवसाद कलारे जीवन देदेला खाली जलिबा हुए करताड़ी टिके मिलगले स्वर्ग सुख मिलला आपणमानकर करताड़ी ए कलाकार को स्वर्ग सुख निश्चय प्रदान करिवो आउ ए नाटकर बार्ता आपण मानक पाखरे जदि पहुँची थी ताहले एमानक श्रम सार्थक हेबो आउ काहारी जीवन रे एमिति अचानक अपराह्न ढांकी न आसु ए कामना करिबा एबे पुणी भल पाइबार बार्ता पहुँचेबा आपणक पाखरे आपण मानक भितर जो माने